ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ። ዮም 15 አብሪል ሰነት 2022 ጅምዐት ቱ። ከነ ዮም ክርን ሰእዮብ ግነንበት አክባር እግል እቅረብልኩም ክሰል ፍረት አክባር። ሐሽም ሸዕብየት ዝያድ ለገብአ ልግበእ ወቅት ለልአቱ እተ ሐርብ ለአሳውር ክም ሀለ ትሸረሐ። እት መዐስከር አልአምዋጅ ዎሮት ኤረትሪ ብኢረኪብ ሻፍገት ራትኢት ሕክምነ ትወፈ። እትሓድ ኦሮባ እት ዐለም ልትርኤ ለሀለ ሕዳን ነብረ እግል ልዋጅህ ሐዲስ በሰር ዲፕሎማስየት ልትነፈዕ። ለአቤርስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። ሐሽም ሸዕብየት ዝያድ ለገብአ ልግበእ ወቅት ለልአቱ እቱ ሐርብ አድሕድ አቶብያ ለአሳውር ክም ህለ፣ ዔማታት ምን ውዛረት ኻርጀት ናይለ ሐሽም ሐበረው። ሐሽም ሸዕብየት ምስል ቅዋት አቃሊም አምሐረ ወዐፈር ለልአተርደ ለሀለ ሐዳስ ሽራከት፣ እግል ሕኩመት ፌደራልየት ኢትዮጵያ እት ሸቀላት ካሪሃ ክም ሀለ እንዴ አሸረው ለዔማታት፣ እትሎም ክልኦት ወሬሕ ውቁላም መስኡሊን መኻበራት ዐስከርየት ሐሽም ሸዕብየት እስክ አዲስ አበባ ለገብአ ዝያራት ነቲጀት ክም ኢትረከበት ምኑ ልትአመር። እሊ ውቁላም ቅያዳት መኻበራት ሐሽም ሸዕብየት እስክ አዲስ አበባ ለገብአ ዝያራት፣ ሕኩመት ፌደራልየት ኢትዮጵያ ህድግ ሰላም እግል ልትዐወት ትታበዕ ለህሌት ገበይ ሕዱድ እግል ትውዴ እለ፣ ምስል መስኡሊን ወቅዋት አምሐራ ሰላም እግል ተህሌ ገብእ ለህለ ጅህድ እግል ለአትካርም ወብዕድ ሽሩጣት ለከምክም ጠለባት ሜርሓይ ሐሽም ሸዕብየት እስክ ርኢስ ውዘራእ ኢትዮጵያ አብይ አሕመድ እግል ልብጻሕ ወመዋቅፍ ርኢስ ውዘራእ ኢትዮጵያ ለከሰስ ዐለ። ሐሽም ሸዕብየት እምበል ዕልም ሕኩመት ፌደራልየት ኢትዮጵያ ምስል ቅዋት ወሰብ ስልጠት አቃሊም አምሐረ ወዐፈር ልቃአት ወደ ክም ሀላ ለትረከበት ሐብሬ ተአፍህም። ዴሽ ሕኩመት ፌደራልየት ምን እርድ ትግራይ አመት አላበ ሐቆ ለአንሰሐበ፣ እንዴ ትበርድ ገይስ ለዐለት ዕላቀት ሐሽም ሸዕብየት ወርኢስ ውዘራእ ኢትዮጵያ አብይ አሕመድ እትሊ ወቅት እሊ ክመ ዐለተ እግል ተአቅብል ስዱድ ክምቱ እንዴ አሸረው ለዔማታት፣ አብይ አሕመድ፣ ቃእድ ሐሽም ሸዕብየት እግል ቅዋት አምሐራ ወዐፈር ወድያ ለሀለ ሰዳይት ወህተ ለትሰብበ መደረት እግል ልዋጅህ፣ ምስል ቅዋት ትግራይ ተናዝላት እንዴ አርአ፣ ምን ሙጅተመዕ ዐለም መጽኡ ለሀላ ጠለባት እምበል ሽሩጣት ለአተምሙ ክም ሀላ ልትአመር። እትሊ ወቅት እሊ ውቁላም መስኡሊን ሐሽም ሸዕብየት እስክ መዲነት ሰመረ አቅሊም ዐፈር ወመዲነት ጎንደር ናይ አቅሊም አምሐራ እብ ስቱር ዝያራት ወዱ ክም ህለው፣ ሕኩመት ፌደራልየት ጠልመተነ ለልብል ፈሀም ለሀለ እሎም ቅዋት አምሐራ ወዐፈር እግል ተአተርድ ከድም ለህሌት እንዴ አሸረው ለዔማታት፣ ለክልኦት አቃሊም ምን አዋምር ወመራቀበት ሕኩመት ፌደራልየት ረይሞ ክም ህለው፣ ሐሽም ሸዕብየት እንዴ አምነው፣ ቅባል ሕኩመት ፌደራልየት ሐዲስ ሐርብ ዲቡ እግል ልእተው ክም ቀድሮ ልትሀደግ ሀለ። እት ፍንጌ እሎም ክልኦት አቃሊም ወሕኩመት ፌደራልየት ለቀረ ሐርብ፣ ክመ እት ፍንጌ ሐሽም ሸዕብየት ወሕኩመት ኢትዮጵያ ለገብእ ሐርብ ክምቱ ለዔማታት ሕቡራም ህለው። ቀደም እላ፣ ቃእድ ቅዋት በሐር ኤረትርያ ጀነራል ሁመድ ካሪ ካሪ፣ ምስል ስልጣን ረሓይት ዐብደልቃድር ዳውድ እት መዲነት ሰመረ ናይ አቅሊም ዐፈር ዝያረት ዋድያም ክም ዐለው፣ ምስል ዐባይ ዐድ ወሰብ ስልጠት ናይለ አቅሊም እንዴ አምሐበረው፣ ቅዋት ዐፈር ምን ሸዕብየት ለረኩበ ሰደይት ዐስከርየት ንቁሻም ክም ዐለው ልትአመር። እምበል እሊመ፣ ቃእድ ሐሽም ሸዕብየት ቅዋት አምሐረ፣ ምን ማል ወስላሕ ሕኩመት ፌደራልየት እንዴ ትባልሐው፣ እት ሐንተ መራቀበቱ እግል ልእተው እብ ፍዕል ሸቂ እቡ ክም ህለ ልትአመር። እት ሐዲስ መዐስከር ላጅኢን አልአምዋጅ ዎሮት ላጅእ ኤረትሪ አስክ ዕያደት እስዓፍ ሰበት ኢራክባ ክም ወፋ ዔማታት ሬድዮ ሪና ሐበረው። እብ አሳስ ለሐብሬ፣ ጸሃየ አስመሮም ለልትበህል ወ35 ሰነት ሻብ፣ እብ ኢረኪብ መዋሰላት እተ እት ባካቱ ለዐለ መርከዝ ዓፍየት እግል ልብጸሕ ሰበት ኢቀድረ ክም ወፋ፣ ወዲብ ዮም 11 አብሪል እት ደዋይሕ ደባት ለህሌት ከኒሰት ኪዳነ ምህረት ክም ቀበራ ሬድዮ ኤሪና ሐበረ። ወፋት ናይ እሊ ኤረትሪ ላጂ፣ ሕውና ናይለ እተ ሐዲስ መዐስከር ለህሌት እዳረት ለለሬ ክምቱ ልትሀደግ። እት መዐስከር አልአምዋጅ ለሀላ መሻክል እንሳንየት ወአምን ምን አምዕል እት አምዕል ልትሰደድ ክም ሀላ፣ ወዲበ መዐስከር ለህለው አንስ ወአጀኒን ልትረከቦ እቶም ላጂን ስድት መንበረት ለሓልፎ ክም ህለው ልትአመር። እበ እት ረአሶም ለጀረ ህጁም አስልሐት እት መዳየገት ነብሮ ለህለው ኤረትርይን ላጂን ስካን አልአምዋጅ፣ ምነ መዐስከር በረ እግል ልፍገሮ እት ሐንቲ ትርድት መራቀበት አምን ነብሮ ክም ህለው ለዔማታት ሐብሮ። እላ ትትርኤ ለህሌት አቅቢት አምን፣ እግለ እብ ሕዳን ከደማት ልጀረሶ ለህለው ላጂን ስድት መንበረት ካርየቶም ክም ህሌት፣ ለምን አዳሞም ለትትለአክ እቶም ሰላዲ እግል ለአስተልሞ፣ ወደላለ ሐዘው እግል ልዛበው ምን መዐስከር እግል ኢልፍገሮ ምን ዓም ሰበት ህለው፣ እሊመ ዝያድ መሻክል ካልቅ እቶም ክም ህላ ተአመረ። ለላጂን ሐቆላት ዮም 2 አብሪል ለገብአ ህጁም መሰልሒን፣ ለምን ውቅልት መፎድየት ላጂን መነዘመት ምጅልስ ቅራን ወመክተብ ላጂን ወዓይዲን አቶብያ እግል ልርኮበን ለጠልበወን ደማነት ወአምን ሰበት ኢተትሐቀቀ እሎም፣ ምነ መዐስከር ኢቲሪሞ ልትበህሎ ህለው። ለላጂን፣ ምን ውቅልት መፎድየት ላጂን መነዘመት ምጅልስ ቅራን ወመክተብ ላጂን ወዓይዲን አቶብያ ለተአተ እሎም ገለድ እት ፍዕል ልትረአ ክም ይህላ፣ ሐቆላት ዮም 2 አብሪል ለጀሬት ብቆት እብ መሰልሒን፣ እትሊ መዐስከር እግል ልንበሮ ክም ኢለሐዙ ሐቆለ ጠልበው፣ እብ አንፋር ሐረስ ናይለ መዐስከር ልጃዘው ክም ህለው እት ልሸራሕ ጻንሕ ቱ። እትሓድ አውሮፓ እብ ሰበብ ወራር ሩስያ እት ረአስ ዩክሬን ልትረአ ለሀላ ሕዳን እክል ወመሻክል መናበረት እግል ልዋጅህ፣ እብሊ መሻክል ተእሲር ጋብእ እተን ለሀላያ ድወል አውለውየት እንዴ ረተበ፣ አብሳር ዲፕሎማስየት ረትብ ክም ሀላ ትሸርሐ። ሩስያ፣ እሊ እት ዐለም ልትረአ ለሀላ መሻክል ነብረ ወብትሮል፣ እብ ሰበብላ እት ዩክሬን ንፍዘተ ለህሌት ዐመልየት ዐስከርየት እንዴ ኢትገብእ፣ አሜሪከ ወእትሓድ አውሮፓ እት ረአስ ተስዲር ወመአሰሳት ማልየት ሩስያ ፋርዳቱ ለህላየ መኔዕ ሳድፍ ሀላ እንዴ ትቤ ተላ ሸክወተ ለትቀድም። ሱረት እኪት ወተእሲር እትሓድ አውሮፓ እት ብዞሕ ድወል ዐለም ለአርኤ ክም ህላ ህዬ ልትሸራሕ። እትሓድ አውሮፓ እተ ዝያድ እብ መሻክል መናበረት ተእሲር ጋብእ እተን ለሀለ ድወል ሽማል አፍሪቅያ፣ አሸርቅ አልአውሳጥ ወአቅሊም በልቃን ካስረ ለሀለ ዲፕሎማስየት እግል ለሐስን፣ ሐዳስ ወእቃሰት ለትሸምል ዲፕሎማስየት ከጥጥ ሀላ። ለበዝሐ ክፋል ጠለባት እክል ወመሻቀየ ሐርስ ምን ሩስያ ወዩክሬን ለአስተውርዶ ለዐለው ድወል፣ እትሊ ወቅት እሊ እብ ቀሎት በዳዬዕ ልትጀረሰ ክም ህለየ፣ ወለ ድወል ቀርብ እት ረአስ ሩስያ ለወደያሁ መኔዕ እቅትሳድ ለአትዐግበ ክም ህለየ ልትአመር። እብሊ አሳስ እትሓድ አውሮፓ፣ ምስል ለትፈናተየ መአሰሳት መነዘመት ምጅልስ ቅራን እንዴ ገብአ፣ እስክላ ዝያድ ተእሲር ጋብእ እተን ለህለ ድወል ካፍየት ነብረ ወሰላዲ እግል ለአወጅድ ከድም ሀላ። ለዲብ ሩስያ ለትፈረደ መኔዕ እተይ ሐርስ እንዴ ኢሸምል፣ ሕኩመት ሩስያ እብ ሰበብ መኔዕ ድወል ገርብ ቱ መንበረት እት ኩለ ዐለም ትሰደድ ለህሌት ለትብል። እምበል እሊመ፣ ምን ዩክሬን ነብረ እግል ኢትስደር፣ ሩስያ ሚናት ዩክሬን ዘብጥ ክም ህሌት ልትአመር። ሕሳብ መተንሴት ክርን ሰእዮብ፣ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ ዕሉም ወዕሉማም ለትምዕሕ ሕክመት ሐንቴ ለትብል አርእስ ለዳሌ ዘዐት ሰእዮብ እግል ንቀድም እግልኩም ቱ። ካልኣይ መውዱዕና በርናምጅ መስኡል ምን ቱ። እት ክል ሽብር ምን ወጠን ስጅን እት ሐንቴ ለትብል አርእስ ለዳለ መውዱዕ አወላይ ክፋል። መታብዐትኩም ወሻረከትኩም ዲብ እንሴ፣ እበ አወላይ መውዱዕነ እግል ነንብት ዘዐት ሰእዮብ። ዕሉም ወዕሉማም ለልትነዕ ሕክም። ሸዕብየት ምን ተአሰሰት ምን ተሐት ተሐት ሸቂ እቡ ለዐለት፣ ሕነ ወአህዳፍነ ለልብል አህዳፋ፣ እግላ ዲብ ቀበት ዐድ ወካርጅ እንዴ ደርሰው ሰውረት ኤረትርያ እግል ተዐወት ነፍሶም እንዴ ሰበለው፣ እት ንዳል ሸዐብ ኤረትርያ ለተሓበረው፣ አምበል ለህዳም ለትበህለቶም ሌጠ ለወዱ፣ እትሊ ወቅት እሊ ብዝሓም ዲብ ወሳይል እዕላም እንዴ ፈግረው፣ እብ ከያናት ተንዚም ጀብሀት ሸዕብየት ለልትሃገው ብዝሓም ገዳይም ሙናድሊን ህለው። እሊ እት መደት ሰውረት፣ እት መደት ቅታል ወሞት ሰበት ዐላ፣ ደለ ከህያበ ምስምሳ ክም መቅቡል ልትነሰእ ሰበት ዐላ፣ ብዝሓም አትሀመላ እግል ልትበህል ቀድር። ለዝማን ስልጠት ናይለ ተንዚም ጻብጥ ለዐላ፣ ናይለ ዘበን ለህይ ስክርቴር ጀብሀት ሸዕብየት ኢሰያስ አፈወርቂ ወሕዳም ሰብ ጎማቱ፣ ለእብ ዕልም፣ ፈሀም ወአምር ምኖም ዛይዳም እት እንቶም ለመጸዎም ወስያሰት ሰሊመት እንዴ ልትተብዖ ለሐዘው፣ ምን ገበዮም እግል ልሸንኮም እንዴ ቤለው፣ አዳም ለኢልትወቆ ሸረክ እንዴ አዳለው እሎም፣ እብ ስቱል ቃቱሎም ነብረው። እብሊ ኢሰያስ ወቴልየቱ ለአዳሉ ለዐለው ሸረክ ብዝሓም ሙናድሊን ፋንያም ቶም። እት ሐርብ አስተሽሀደው፣ አባይ ከሚን እንዴ ወደ ጸንሐዮም፣ እብ ሓድስ አስተሽሀደው ወብዕድ አስባብ እንዴ ልትከለቅ እሎም፣ ሸዕብየት ኖሰ ስፊቶም እት እንተ አካጅሃ እግል ኢልፍገር፣ እት ስጅል ሹሀዳእ ስጅሎም ነብረት። ዎር ዎሮት ለምስጢር አምራም ወእበ ገብእ ለዐለ ከይናት ራድያም ለይዐለው ሙናድሊን ህዬ፣ ፍገሪት ንዳል ቱ። ሐቆ ሕርየት መሓሰበት ሰበት ተህሌ፣ ፈንጎሕ ፈጅር ዲብ ሕርየት ኤረትርያ ሕሳብ እንዴ ገብአ እሉ፣ ክል ዎሮት ከጀዛሁ እግል ልንሰእ ቱ። ወሐቆ ሕርየት ኩሉ ሰነ ገብእ እንዴ ቤለው፣ ህቶምመ እት ነፍሶም እግል ኢልትመጽኦ እት ፈርሆ ሕርየት ዐሬት። ሐቆ ሕርየት መሓሰበት ህሌት ወሐቆ ሕርየት ኩሉ ገበዩ እግል ልጽበጥ ቱ። ከእግል ስኔት ልትበህል ለዐላ ጀብሀት ሸዕብየት ሰልፍ ድድ ዳርሳም ለአንበተቱ መትናዕዮት፣ ሐቆ ሕርየት ሰልፍ እዴሃት ዕለማእ ዲን እስላም ወመዐልሚን መዓህድ ወመሻይክ ከሬት ዳም። እተ መደት ለሀ ለዲብ ኩለ እዲነ ክም ሰበብ እንዴ ነስአ፣ ተስፍየት ገብእ እቡ ለዐለት እርሃብ አው አጣቡር አልካምስ፣ ምነ አግደ ሰበብ ነፍዐት እቡ። ሸዕብየት እሎም ላሊ ምን መሳክቦም፣ ምን አካናት ሽቅሎም፣ መዓህዶም፣ መዳርሶም፣ መሳጅዶም ወምን አካናት ሰፈሮም ወምን ንዋዮም ወሐርሶም ለትለቀመቶም መማን ሰብ ጀሪመት ምን ገብኦ፣ እግልሚ አዳስ ጸዕዳ ኢነስአቶም፣ አው እግልሚ እት መሕከመት እንዴ ቀደመቶም፣ አማን መለእ ወጀላ ፍርዶም ኩሉ ኢረአዩ ኢሰምዐዩ፣ ወእግልሚ ናሰቶም ይአነ እንዴ ትቤ በሬቶም። ወብዕድ ብዙሕ ሰኣላት እግል ለህሌ ቀድር። ሰብ ጀሪመት እንዴ ገብአው፣ ፍርዶም ሐቆ ኢተህየበው፣ አምበል ፈርሀት ወእብ ዕልም ወዕሉማም ብዕድ ለልትሀየብ አስባብ አለቡ። ክም ውላድ ሚን አድም ወሙዋጥኒን ህዬ፣ ሕቁቆም ሐቆ ኢተሐፈዘ እሎም፣ ምነ ሸዕብየት ለወዴቱ ዝያድ እርሃብ ሀለ እግል ልትበህል ኢቀድርኒ። ጀብሀት ሸዕብየት እብ አማን ተንዚም እርሃቢ ተ። እግልሚ እሊ ኩሉ ዲብ ዕለመ ዲን እስላም፣ ብዕዳም ዳርሳም ወሰብ ፍክር ወኩሎም ምዋጥኒን ለአጅሬቱ ጀራይም እርሃብ ቱ። እሊ ሕክም ጀብሀት ሸዕብየት እት ረአስ ምዋጥኒን ሐቆ ሕርየት ለአጅረዩ ጀራይም፣ እት መደት ሕርየት ወእተ ኤረትርያ ኖሰ ለትመልከ ደውለት ሰበት ገብአ፣ እብ ትህመት ለትጸበጠ መዋጥን ምክራዩ እንዴ ትቀዌት ክም ጼወት ሐቆ ሐቀ፣ ለዲብ መደት ንዳል ለሐቀው ህዬ፣ ምን አጅል ሕርየት ቱ ለትበህለው መዋጥኒን አክል ዮም ገብኦ። እብ ጀብሀት ሸዕብየት፣ ምነ እግል ሕርየት ለእስተሽሀደው ሸዕብየት ኖሰ ለሐቀቀቶም በዝሖ ገብእ ለለአተብል ቱ። እት መደት እስትዕማር ወአከይ አፍዓሉ ለለጃ ሸዐብ ኤረትርያ፣ በክት ተዕሊም እንዴ ረክበው ውላዶም ለአድረሰው ወእት ለትወቀለ ምስተዋ ለአብጸሐዎም ሕዳም ኢኮን። ሐቆለ ሰነት 1991 ለመጸ ተቅይር ሕርየት መጸት እንዴ አምሰለው፣ ምን ልጁእ ለአቅበለው ምኖም ለትጠለብ እግል ልውደው ወእት ዐማር ወጠን እግል ልሻርኮ እስክ ዐዶም ወሐዘው። ለዝማን ስልጠት ጻብጥ ለዐለ ሕክም ሸዕብየት ህዬ፣ እለ ቅወት እለ ዋጅብ በደል ልትነፈዕ እበ፣ ዐዶም እንዴ አበው ካልእ ዶል ክምሰል ለጅኦ ወደዮም። ምን ጃምዓት ድወል ዐረብ ለትኸረጀው፣ እት ኢመጃሎም እንዴ ወዘፈዎም፣ ለእግል ስኒን ለትሴፈው አምር ጊመት ፈጅር ገብእ ሰበት ረአው፣ ሰእየት በትከው፣ ከኤረትርያ ግራሆም እንዴ ሐድገዋ፣ ምን ሐዲስ ገበይ ልጁእ ካሰረው። እት ድወል ቀርብ ለተዐለመውመ ምን ገብእ፣ መብዝሖም ሐንቴ እምበል ልክፈት ጠልገት ወቃተሎት መቅደረት እዳረት ወማርሂት ለይዐለት እሎም፣ ሙናድሊን በስ፣ እብ ስሜት ሙናድሊን ሌጠ ክርሲ ለጸብጠው ሰበት ለከፈው፣ ምስተቅበሎም ጸልመት ሰበት ረአው፣ አስክ ላለመጸው ምኑ ድወል ቀርብ አቅበለው። ኤረትርያ ህዬ፣ ሸዐብ ዕሉም ክም አለበ ጃምዐት አስመረ፣ መዓህድ ወመዳርስ ሰነውየት እብ ህኑድ ወብዕዳም ውላድ ካርጅ መልአ። እሎም መዐልሚን እሎም ለከስሶም መረተብ ሌጠ ሰበት ቱ፣ ወክመ ትበህለወ ሰበት ገይሶት ሌጠ ለትሐረው። ሕክም ሸዕብየት ልጁእ ዕሉማም ወሰብ መቅደረት ኤረትርይን ኢከስሱ። ሕክም ሸዕብየት ለእት ስጅን ለዐረ እቦም ዳርሳም ወሰብ ፍክር መዋጥኒን ኤረትርያ እንዴ ሐድገዋ ኩሉ እርድ በኑ እግል ልብሐቱ ቱ ለልሐዜ። አምበል ለረአሶም እንዴ አድነነው፣ እብ አማውር ሸዕብየት ለገይሶ ሑዳም፣ ኤረትርያ ምን ዕሉማም ብራቀ ተርፈት። ምን እሎም ሑዳም ዳርሳም ሐሬ እንዴ ፈዝዐው፣ መዋዲት ሸዕብየት ለለትዐግቦ አው ሸክ ለገብአቶም ሸዕብየት እብ ኦር ኦሮ እንዴ ትለቀመቶም ምክራዮም አቅዌት። መጥመጦር እሊ እት ለዐል ለተሀደገ ሳጀኖት ዑለማእ ዲን እስላም፣ መዐልሚን መዓህድ ወአይመት መሳጅድ ለገብአ መትናዕዮት፣ ሕክም ሸዕብየት እት ከናይስ ወሜርሐት ዲን ክስታን እንከራ። ለገበት ትግበእ ዐቂደት ዝልም ሰበት ኢትፈቴ ወሕቁቅ ውላድ ሚን አደም ልትሐፈዝ ሰበት ትብል፣ ወእሊ ድስቱር አህዳፍ ሕክም ሸዕብየት ሰበት ቱ፣ መዋጥኒን ወክሱሰን ሸባባት ሐቆ ጀመዐው ብዘሕ ሰኣላት ሰበት ለአመልጦ፣ አካናት ዕባዳት ህዬ ምነ እብ ብዝሒ ሸባባት ለልትጀመዑ እቱ ሰበት ቱ፣ ከም እሎም ዕሉማም ዲን ክስታን፣ እት እሊ ጃይር ሕክም ሸዕብየት እንዴ ዐሬት እቦም፣ እት ኮንቴነራት ወሕፈር ለሰጀነው። አዳም ተዐለመ ምን ገብእ ሰኒ እግል ልፈክር ወረአዩ እግል ለሀብ ሰበት ቀድር። እሊ ህዬ ሸዕብየት ለምን መደት ንዳል መጸት እቡ ሕክም ዐስከሪ ምን ቅርዱ ለነቅል ሰበት ቱ። ምን አምዕል ሕርየት እግል በዳሁ ተዐንደቀ። ሰልፍ፣ ለመብዝሑ መንሀጅ እስትዕማር ደርስ ለዐለ ሸዐብ ሸዕብየት፣ ለገብአ ልግበእ ሕፍዝ ወድራሳት እንዴ ኢትወዴ፣ ወሰብ መቅደረት እንዴ ትትጋሜ፣ እብ መንሀጅ ተዕሊም ዘበን ንዳል እቡ በደለቱ። ለነቲጀት፣ ምን በሕ ወተሐት ሰበት ገብአት፣ አክል ሕድ እት ሐንቴ መራቀባታ ክም አቴቱ ሸዕብየት፣ እግል ተድሚር እሊ እግሉ ብግስት ሰበት ዐለት፣ ምራዳ ክም ጠመጠላ፣ እት መንሀጅ እስትዕማር አቶብየ አቅበለት። ለሐቴ ወለትም አለባ፣ ዲብ መደት እስትዕማር ለተአሰሰት ጃምዐት አስመረ፣ ደረሳ ክርሲ ጀብሀት ሸዕብየት ለገልብ አስእለት ሰበት ወጀሀው። ጠለበተ፣ እት ሰነት 2001 ሰጀነው ወለጃምዐት ክም ድካን ለፈለስ መላጠጠዩ እግል ዲመ ገብአት። እት አካነ ህዬ፣ ቀለም ጠባሺር ወክትበት ለበድል መደዊ ዐሳክር እቡ ለልትሐከም ኩልያት ፈትሐ። እሊ ኩልያት እሊ፣ እብ ድባጥ ሰብ መሰደሳት ሰበት ልትደየር፣ ሐዋን ዲብ እንቱ ደለ ዲቡ ተዐለመ፣ አስክ ከደን ገበይ ዐለዮት ማጠ። እሊመ ህረግ እሊ እግል ሕክም ጀብሀት ሸዕብየት ብድሆ ቱ። ምራድ ሕክም ጀብሀት ሸዕብየት ለተዐለመ እግል ልህረብ ወዕልም ሐን አርድ እግል ልትሸረብ ምን አንበተት ሸቄት እቡ። እግል እሊ አድሐ ጸዕዳ ለተሃገ እቡ ረአስ ናይለ ሕክም እስያስ አፈወርቂ ቱ። ሸዕብ ወክሱሰን ዕሉማም ወሰብ መቅደረት ለሀርቦ ህለው ለልብል ሰኣል ክም ቀርበ እቱ፣ እሎም ሀርቦ ለህለው ኢንሐዝዮምኒ። ወምን ሀርቦ ብዞሕ ይእንግሄ እቶም ብህል ቱ። ከሸዕብየት ዕልም ወዕሉማም ለልትነኤ ሕክም ቱ። ከሓይሳም መተንስየት ክርን ሰእዮብ። ዕልም ወዕሉማም ለልትነኤ ሕክመት ሐንቴ ለትብል አርእስ ዱሉይ ለዐለ ዛት ሰእዮብ ተ ለሰመ ጸሓፍን ወዲብላ ታመት ህሌት። ክርን ሰእዮብ። መስኡል መን ቱ? መርሐባ ብኩም ሓይሳም መተንስየት በርናምጅ መስኡል ምን ቱ። እትሊ ናይ ዮም በርናምጅ መስኡል ምን ቱ፣ ምን እንጃዛት ዝያድ 30 ሰነት ሸዕብየት እት ክል ሽብር ወጠን ስጅን እት ሐንቴ ለትብለ ርኢስ፣ ምን ለትፈናተ መዋቄዕ ክምሰልሁመ ተዋስል እጅትማዒ ወአንፋር ለጀምዐናሁ፣ ዲብ ኤረትርያ ብኑይ ለህለ ስጁን ለከስስ መውዱዕ እግል ንቀድም እግልኩም ቱ፣ ከእግል ዮም አወላይ ክፋል። ሐቆላ ሰነት 1991 ዲብ ኤረትርያ ለትረአ ተቅዪር፣ ሐሽም ሸዕብየት እት አካን ከደማት እጅትማዕየት እት ክል ሽብር ምን ኤረትርያ ስጁን ክም አሰሳ፣ ወዲቡ ብዝሓም አብርያእ እት ክድመቱመ ፍሩራም ለዐለው እንዴ ኢተርፎ ክም ሐቀቀ እቱ፣ ኩሉ ለልአምረ አማን ተ። እብ አሳስ ሐብሬ ብዝሓም ኤረትርይን ዲብ ኤረትርያ ዝያድ 360 ስጅን ህለው ልትበህል። ሰሮም ላኪን ለዲብ ኤረትርያ ለሀለ ስጅን እትሊ ሌጠ ክም ኢበጥር ቱ ለልትሃገው። ዲብ እለ ቃኢመት እለ እግል ንሽረሐ እንቡታም ለህሌነ ለኢትከተበ ክምሰል ሀለ ልትአመር። ለእዜ እግል ንሽርሑ እምብል ለህሌነ እትሊ ወቅት እሊ ሰሩ ክምሰል ገፈለ ወዲብ አካኑ ብዕድ ወቅት ሐር አስማዩ ክምሰል ጀምዐነ ለኢንሸርሑ ብኑይ ክም ህለ። እምበል እሊመ፣ ዲብ መዳይን ዐባይ ክም ከረ አስመረ ሐዳይስ ስጁን እት ቀበት ሽገግ እሱስ ክም ህለ ልትአመር። ምነ አዜ እትሊ ወቅት እሊ ሸዕብየት ደብአቱ ልትበህል ለሀለ እግል መሰል ስጅን ዔለ ዔሮ ቱ። እመ አማን ላኪን ስጅን ዔለ ዔሮ ደብአ ገብእ? እሊመ ብዘሕ ሰኣላት ለልሀርስ ቱ። ስጅን ዔለ ዔሮ እት ሰብዓታት ምስል ሜላድ እለ ነሳቢት አባይ ሸዐብ ላተ ሸዕብየት ለተአሰሰ እት ገብእ፣ እት መደት ንዳል ሸዕብየት ብዝሓም አብርያእ ምነ መናጥቅ ተወጅህ ጀብሀት ተሕሪር ብኩም ቴለቶም ተሓቅቅ እቱ ክም ዐለት፣ ሐቆ እሊ ህዬ፣ ውቁላም ሰብ ስልጠት ሕኩመት ሸዕብየት መጅሙዐት 15 ስጁናም እቱ ክም ዐለው፣ አዜ ላኪን ክምሰል ለልትበህል ለሀለ፣ ሸዕብየት ደብአቱ ወብዕድ ምኑ ለልአኬ እስስት ህሌት ልትበህል ሀለ። ዓመተን ላኪን እሊ አስማይ እሊ፣ ሰሩ ክምሰል ደብአ ወዲብ አካኑ ብዕድ ብኑይ ክም ሀለ እግል መተንስየት ክርን ሰእዮብ እግል ነሐብር እንፈቴ። ስጅን ናቅፋ እንደ ክሻ፣ ስጅን ናቅፋ 17፣ ስጅን ናቅፋ እንደ ማሞ፣ ስጅን ስዋራ ክልኤ፣ ስጅን ስዋራ አርበዕ፣ ስጅን ናቅፋ አቦይ ርጉም፣ ስጅን መርከዝ ፖሊስ ናቅፋ፣ ስጅን ናቅፋ ፈለክ፣ ስጅን ናቅፋ አበሎ፣ ስጅን ናቅፋ ስጋድ ጸሊም፣ ስጅን ጥሩቅሩቅ፣ ስጅን ሕሽክብ ሴ፣ ስጅን ሕሽክብ 14፣ ስጅን ሕሽክብ ባሬ፣ ስጅን ሐስመት፣ ስጅን ሐስመት ጬዋ፣ ስጅን ማርሰ ግልቡብ፣ ስጅን ሐሊበት ስካቡሊ፣ ስጅን ሐሊበት ሰማን፣ ስጅን ሐሊበት 18፣ ስጅን ሐሊበት ከይሰ አረሬ፣ ስጅን እንዳ ጁባ 12፣ ስጅን እምሀሚሜ ከይሰ አረሬ፣ ስጅን እንዳ ሐነቅቲ፣ ስጅን ፋሕ ባዶ ትሽዐቴ፣ ስጅን ፋሕ ባዶ ትሽዐቴ፣ ስጅን ፋሕ እንዳ ናይብ፣ ስጅን አራግ 14፣ ስጅን አራግ 21፣ ስጅን አራግ እንዳ ምንቅቃሕ፣ ስጅን ዐሽከርበብ ሐቴ፣ ስጅን ወጀበ እንዳ 17፣ ስጅን ሰበርቃጤ፣ ስጅን ኤላባቦ፣ ስጅን ብሌቃት እንዳ ሸምበል ባሻ፣ ስጅን ብሌቃት 19፣ ስጅን ኢታሮ፣ ስጅን ማንካ ቀትሪ፣ ስጅን ማንካ ለይቲ፣ ስጅን ዐዲ ረእሶ ነሀባይ፣ ስጅን ዐዲ ረእሶ እንዳ ኮብኮብ፣ ስጅን ባዚት፣ ስጅን ባዚት ሐቴ፣ ስጅን ባዚት ጉርዒ፣ ስጅን ባዚት በሪኽ፣ ስጅን ባዚት ክቢ፣ ስጅን መርከዝ ፖሊስ ሰገነይቲ፣ ስጅን ሰገነይቲ፣ ስጅን ድግሳ፣ ስጅን መርከዝ ፖሊስ ጸሮና፣ ስጅን ጸሮና፣ ስጅን ስግርዶብ ጸሮና፣ ስጅን መርከዝ ፖሊስ ዐዲ ቀየሕ፣ ስጅን አወላይ መርከዝ ፖሊስ ዐዲ ቀየሕ፣ ስጅን ካልኣይ መርከዝ ፖሊስ ዐዲ ቀየሕ፣ ስጅን ዐዲ ቀየሕ፣ ስጅን መርከዝ ፖሊስ ሰናፌ፣ ስጅን ሰናፌ፣ ስጅን ስግርዶብ ሰናፌ፣ ስጅን አወለውያ፣ ስጅን ሚዐ፣ ስጅን ምዕጥር፣ ስጅን ዒን፣ ስጅን አፈካኖ፣ ስጅን ፈልከት፣ ስጅን መርከዝ ፖሊስ አፍዐበት፣ ስጅን አፍዐበት፣ ስጅን አፍዐበት ክርብናይ፣ ስጅን አፍዐበት ሻባይ መንደር፣ ስጅን አፍዐበት ወደግ መሪር፣ ስጅን አወላይ መርከዝ ፖሊስ መንደፈራ፣ ስጅን ካልኣይ መርከዝ ፖሊስ መንደፈራ፣ ስጅን መንደፈራ፣ ስጅን ፎርቶ መንደፈራ፣ ስጅን መንደፈራ ናይ ክፈል ዴሽ፣ ስጅን መርከዝ ፖሊስ ዐዲ ኻላ፣ ስጅን አወላይ መርከዝ ፖሊስ ዐዲ ኻላ፣ ስጅን ዐዲ ኻላ፣ ስጅን እስላሕ ወተእዲብ ዐዲ ኻላ፣ ስጅን ዐዲ ኻላ እዕዳም፣ ስጅን መርከዝ ፖሊስ እንደ ገርጊስ፣ ስጅን እንደ ገርጊስ፣ ስጅን ፖሊስ ቆሓይቶ፣ ስጅን ቆሓይቶ፣ ስጅን ስምዐለም፣ ስጅን መርከዝ ፖሊስ ደቀምሐሬ፣ ስጅን ደቀምሐሬ፣ ስጅን ከረቤኔሪ ደቀምሐሬ፣ ስጅን ዐላ፣ ስጅን ዐላ ድሙቅ፣ ስጅን ዐላ ጋዴን፣ ስጅን ዐላ ህሉል፣ ስጅን ዐላ ጎልጎል፣ ስጅን ዐላ ላዕላይ፣ ስጅን ዐላ ተሐታይ፣ ስጅን ዐላ ጸድፍ፣ ስጅን ዐዲ ረእሶ፣ ስጅን ዐዲ ረእሶ እንደ ጣሑና፣ ስጅን ዐዲ ረእሶ እንደ ተዕሊም፣ ስጅን ዐዲ ረእሶ እንደ ተማኑ፣ ስጅን ዐዲ ረእሶ እንደ ወዲ ባሻይ፣ ስጅን ዐዲ ረእሶ እንደ ዝህናላል፣ ስጅን መርከዝ ፖሊስ ባርንቶ፣ ስጅን ባርንቶ፣ ስጅን ባርንቶ ፕሪሞ ካንትሪ፣ ስጅን ባርንቶ እንደ ደጋ፣ ስጅን ፎርቶ ባርንቶ፣ ስጅን መርከዝ ፖሊስ ተሰነይ፣ ስጅን ተሰነይ ፍጮ፣ ተሰነይ ስግርዶብ፣ ስጅን አዳርሰር፣ ስጅን አዳርሰር ክልኤ፣ ስጅን አዳርሰር ስግርዶብ፣ ስጅን አዳርሰር ከይሳረረ፣ ስጅን አዳርሰር 13፣ ስጅን አዳርሰር እስካቡሊ፣ ስጅን አዳርሰር እንደ ሄዋን፣ ስጅን አዳርሰር እንደ ዐብደላ፣ ስጅን አዳርሰር እንደ ጀሃድ፣ ስጅን አዳርሰር እንደ ጀሃድ 27፣ ስጅን ፎርቶ፣ ስጅን እንደ ሜትሮ፣ ስጅን እንደ አልማዝ፣ ስጅን እንደ ለምለም፣ ስጅን እንደ ቀንጠብ፣ ስጅን መርከዝ ድበርዋ፣ ስጅን አወላይ መርከዝ ፖሊስ ድበርዋ፣ ስጅን ድበርዋ እንደ ሚካኤል፣ ስጅን መርከዝ ፖሊስ መንደፈራ፣ አወላይ መርከዝ ፖሊስ መንደፈራ፣ ስጅን እንደ ዐጀውጀው ክልኤ፣ ስጅን ጥባህ፣ ስጅን ጥባህ ኮንቶ፣ ስጅን እንደ ከበሮ፣ ስጅን እንደ ሐለዋ፣ ስጅን ምድርዌት፣ ስጅን እግሪ ለምለም፣ ስጅን ኮብለልቲ ሐቴ፣ ስጅን ጢዖ፣ ስጅን ዕዲ፣ ስጅን ፋጊ ምራሕ፣ ስጅን ደምሒና፣ ስጅን ካሪባሶ፣ ስጅን ሪቤሶሲን፣ ስጅን ሳፍሪን፣ ስጅን ኪሎማ፣ ስጅን ፖሊስ ዐሰብ፣ ስጅን አወላይ መርከዝ ፖሊስ ዐሰብ፣ ስጅን ካልኣይ መርከዝ ፖሊስ ዐሰብ፣ ስጅን እስላሕ ወተእዲብ ዐሰብ፣ ስጅን ዐሰብ፣ ስጅን እንዳ ጫማ ዐሰብ፣ ስጅን እስላሕ ወተእዲብ ዴሽ ዐሰብ፣ ስጅን ሲቶሞ፣ ስጅን መርከዝ ፖሊስ ሐጋት፣ ስጅን ሐጋት፣ ስጅን ሐጋት ጣቡር አልካምስ፣ ስጅን ሐሽፈራይ። ሓይሳም መተንስየት በርናምጅ መስኡል ምንቱ፣ ምን እንጃዛት ዝያድ 30 ሰነት ሕኩመት ሸዕብየት ክል ሽብር ወጠን ስጅን እት ሐንቴ ለትብል ርእስ፣ ምን ለትፈናተ መዋቅዕ እጅትማዒ፣ ተዋስል እጅትማዒ ወአንፋር ለጀምዐናሁ ዲብ ኤረትርያ ብኑይ ለሀላ ስጁን ለከስስ መውደዕ ወላይ ክፋል ዲብ ለታምም ሀላ። ካልኣይ ክፋል ተትመጽእ ሳምን እግል ልትቀደም እግልኩም ቱ። እብሊ እግል ዮም ዱሉይ ለዐለ በርናምጅ መስኡል ምንቱ እንዴ አትመምና ንሳረሕ ምንኩም። ዐባይ ጋሽ ባርካ መሶብ ኤሪትራና፣ አከለ ጥዕምቲ ሀዘም ወለምለምና፣ ስልምቲ ሰራዬ ዐዲ ስገም ስርናይ፣ ዐደይ ናፊቀዮስ ንዑናይ ንዑናይ። ኣብ ጎልጎል ዓንሰባ ሰቲ ክንስነሴ፣ ሰንሒት ሰምሃር ደንከል ብፍቕሪ ሓምቢሰ፣ ኣብ ሓማሴን ጻዕዳ ፍቕሪ ተቋዲሰ፣ ማርያም ኣስመረይቲ ሰላም ግበርለይ ዓደይ ክምለስ። ኣቲ ዘይትምኖ ወትሩ ናብዛ ዓይነይ፣ ወትሩ ናብዛ ዓይነይ። ኣቲ ዘይትጽገብ ወትሩ ናብዛ ልበይ፣ ወትሩ ናብዛ ልበይ። ዓደይ ናፊቐኪ ተጅላ በልክኒ፣ ይበዝሕ ሕልሚ ለይቲ። ኣይምሰልኪ ዓደይ፣ ጥዕሙኒ ዘሎ ደገይ ኣይትርኣይ፣ ውሽጠይ ቆሲሉ። ዓዲ ፍቕሪ ስኒት ኩሉ ዝርከባ፣ ሃገረይ፣ ሃገረይ፣ ጸባ ዝሕለባ፣ ባሕሪ ዝሕዛባ፣ ክልተ ወደባ። ሃገረይ፣ ሃገረይ፣ ታሪኽ ዝድባባ፣ ኣሜሪካ ከይደ መዓስ ጥዒሙኒ፣ ካናዳ እውን ከይደ መዓስ ጥዒሙኒ፣ ኤውሮጳ ሰጊረ መዓስ ጥዒሙኒ፣ እስራኤል ተኸድኩ መዓስ ክብለኒ፣ ዓዲ ስኒት ፍቕሪ ኩሉ ዝርከባ፣ ሃገረይ፣ ሃገረይ፣ ጸባ ዝሕለባ፣ ባሕሪ ዝሕዛባ፣ ክልተ ወደባ። ሃገረይ፣ ሃገረይ፣ ታሪኽ ዝድባባ፣ ኣብ ኣውስትራልያ ከይደ መዓስ ጥዒሙኒ፣ ዓዲ ዓረብ ከይደ መዓስ ጥዒሙኒ፣ ኣፍሪቃ እውን ዘይረ መዓስ ጥዒሙኒ፣ ናብራ ዓዲ ጓና ኣሰሓይታ ኮይኑኒ፣ ዓዲ ፍቕሪ ስኒት ኩሉ ዝርከባ፣ ሃገረይ፣ ሃገረይ፣ ጸባ ዝሕለባ፣ ባሕሪ ዝሕዛባ፣ ክልተ ወደባ። ሃገረይ፣ ሃገረይ፣ ታሪኽ ዝድባባ፣ ጎጎኺ ታሪኸ፣ ምስ ቅጫ ስገምኪ፣ ሸዊትኪ ብሂገ፣ መዓር ጽጌናኺ፣ ከም ገዛውትና፣ ፍሽኽታ ኣመሎም፣ ጽምዋ ኮይኑኒ፣ ሎምስ ናፊቐዮ። ዓዲ ፍቕሪ ስኒት ኩሉ ዝርከባ፣ ሃገረይ፣ ሃገረይ፣ ጸባ ዝሕለባ፣ ባሕሪ ዝሕዛባ፣ ክልተ ወደባ። ሃገረይ፣ ሃገረይ፣ ታሪኽ ዝድባባ፣ መከራ ዘሕለፍኪ ኤሪትራ፣ ታሪኽ ዝሰነድኪ ኤሪትራ፣ ፋሕ ኢልና ኣለና ኤሪትራ፣ ዘኽታማት ደቅኺ ኤሪትራ። ሃገረይ፣ ልበይ ዝምነዮ፣ ሕልመይ ድህንሰዮ፣ በልትኪ ማዕሪግኪ ብዓይነይ ክርእዮ፣ ጥዑም ከስምዓኒ ጎይታይ ለሚነዮ፣ ዓደይ ኣብ ደመያ ኢለ ነጊረዮ፣ ዓደይ ኣብ ደመያ ኢለ ነጊረዮ፣ ጥዑም ከስምዓኒ ጎይታይ ለሚነ። ዘልኣለም ንበሪ ናትና ኣደ ፍቕሪ፣ ኣፍሪካዊት ኮኾብ ኣደ ቀይሕ ባሕሪ። ንበሪ ንበሪ ናቲ መምህር ክብሪ፣ እሾኽ ኣይንካኪ ናትና ኣደ ፍቕሪ። ኤሪትራ የዓደይ ዘልኣለም ንበሪ። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ሐሽም ሸዕብየት ዝያድ ለገብአ ልግበእ ወቅት ለልአቱ እቱ ሐርብ አድሕድ አቶብያ ለአሳውር ክም ህለ፣ ዔማታት ምን ውዛረት ኻርጀት ናይለ ሐሽም ሐበረው። ሐሽም ሸዕብየት ምስል ቅዋት አቃሊም አምሐረ ወዐፈር ለልአተርደ ለሀለ ሐዳስ ሽራከት፣ እግል ሕኩመት ፌደራልየት ኢትዮጵያ እት ሸቀላት ካሪሃ ክም ሀለ እንዴ አሸረው ለዔማታት፣ እትሎም ክልኦት ወሬሕ ውቁላም መስኡሊን መኻበራት ዐስከርየት ሐሽም ሸዕብየት እስክ አዲስ አበባ ለገብአ ዝያራት ነቲጀት ክም ኢትረከበት ምኑ ልትአመር። እሊ ውቁላም ቅያዳት መኻበራት ሐሽም ሸዕብየት እስክ አዲስ አበባ ለገብአ ዝያራት፣ ሕኩመት ፌደራልየት ኢትዮጵያ ህድግ ሰላም እግል ልትዐወት ትታበዕ ለህሌት ገበይ ሕዱድ እግል ትውዴ እለ፣ ምስል መስኡሊን ወቅዋት አምሐራ ሰላም እግል ተህሌ ገብእ ለህለ ጅህድ እግል ለአትካርም ወብዕድ ሽሩጣት ለከምክም ጠለባት ሜርሓይ ሐሽም ሸዕብየት እስክ ርኢስ ውዘራእ ኢትዮጵያ አብይ አሕመድ እግል ልብጻሕ ወመዋቅፍ ርኢስ ውዘራእ ኢትዮጵያ ለከሰስ ዐለ። ሐሽም ሸዕብየት፣ እምበል ዕልም ሕኩመት ፌደራልየት ኢትዮጵያ፣ ምስል ቅዋት ወሰብ ስልጠት አቃሊም አምሐረ ወዐፈር ልቃአት ወደ ክም ሀላ ለትረከበት ሐብሬ ተአፍህም። ዴሽ ሕኩመት ፌደራልየት ምን እርድ ትግራይ አመት አላበ ሐቆ ለአንሰሐበ፣ እንዴ ትበርድ ገይስ ለዐለት ዕላቀት ሐሽም ሸዕብየት ወርኢስ ውዘራእ ኢትዮጵያ አብይ አሕመድ እትሊ ወቅት እሊ ክመ ዐለታ እግል ተአቅብል ስዱድ ክምቱ እንዴ አሸረው ለዔማታት፣ አብይ አሕመድ፣ ቃእድ ሐሽም ሸዕብየት እግል ቅዋት አምሐራ ወዐፈር ወድያ ለሀለ ሰዳይት ወህተ ለትሰብበ መደረት እግል ልዋጅህ፣ ምስል ቅዋት ትግራይ ተናዝላት እንዴ አርአ፣ ምን ሙጅተመዕ ዐለም መጽኡ ለሀላ ጠለባት እምበል ሽሩጣት ለአተምሙ ክም ሀላ ልትአመር። እትሊ ወቅት እሊ ውቁላም መስኡሊን ሐሽም ሸዕብየት እስክ መዲነት ሰመረ እቅሊም ዐፈር ወመዲነት ጎንደር ናይ እቅሊም አምሐረ እብ ስቱር ዝያራት ወዱ ክም ህለው፣ ሕኩመት ፌደራልየት ጠልመተነ ለልብል ፈሀም ለሀለ እሎም ቅዋት አምሐረ ወዐፈር እግል ተአተርድ ከድም ለህሌት እንዴ አሸረው ለዔማታት፣ ለክልኦት አቃሊም ምን አዋምር ወመራቀበት ሕኩመት ፌደራልየት ረይሞ ክም ህለው፣ ሐሽም ሸዕብየት እንዴ አምነው፣ ቅባል ሕኩመት ፌደራልየት ሐዲስ ሐርብ ዲቡ እግል ልእተው ክም ቀድሮ ልትሀደግ ሀለ። እት ፍንጌ እሎም ክልኦት አቃሊም ወሕኩመት ፌደራልየት ለቀረ ሐርብ፣ ክመ እት ፍንጌ ሐሽም ሸዕብየት ወሕኩመት አቶብያ ለገብእ ሐርብ ክምቱ ለዔማታት ሕቡራም ህለው። ቀደም እላ፣ ቃእድ ቅዋት በሐር ኤረትርያ ጀነራል ሁመድ ካሪ ካሪ፣ ምስል ስልጣን ረሓይት ዐብደልቃድር ዳውድ እት መዲነት ሰመረ ናይ አቅሊም ዐፈር ዝያረት ዋድያም ክም ዐለው፣ ምስል ዐባይ ዐድ ወሰብ ስልጠት ናይለ አቅሊም እንዴ አምሐበረው፣ ቅዋት ዐፈር ምን ሸዕብየት ለረኩበ ሰደይት ዐስከርየት ንቁሻም ክም ዐለው ልትአመር። እምበል እሊመ፣ ቃእድ ሐሽም ሸዕብየት ቅዋት አምሐረ፣ ምን ማል ወስላሕ ሕኩመት ፌደራልየት እንዴ ትባልሐው፣ እት ሐንተ መራቀበቱ እግል ልእተው እብ ፍዕል ሸቂ እቡ ክም ህለ ልትአመር። እት ሐዲስ መዐስከር ላጅኢን አላምዋጅ ዎሮት ላጅእ ኤረትሪ አስክ ዕያደት እስዓፍ ሰበት ኢራክባ ክም ወፋ ዔማታት ሬድዮ ኤሪና ሐበረው። እብ አሳስ ለሐብሬ፣ ጸሃዬ አስመሮም ለልትበህል ወድ 35 ሰነት ሻብ፣ እብ ኢረኪብ መዋሰላት እታ እት ባካቱ ለዐለ መርከዝ ዓፍየት እግል ልብጸሕ ሰበት ኢቀድረ ክም ወፋ፣ ወዲብ ዮም 11 አብሪል እት ደዋይሕ ደባት ለህሌት ከኒሰት ኪዳነ ምህረት ክም ቀበራ ሬድዮ ኤሪና ሐበራ። ወፋት ናይ እሊ ኤረትሪ ላጂ፣ ሕውና ናይለ እተ ሐዲስ መዐስከር ለህሌት እዳረት ለለርኤ ክምቱ ልትሀደግ። እት መዐስከር አላምዋጅ ለሀላ መሻክል እንሳንየት ወአምን ምን አምዕል እት አምዕል ልትሰደድ ክም ሀላ፣ ወዲበ መዐስከር ለህለው አንስ ወአጀኒን ልትረከቦ እቶም ላጂን ስድት መንበረት ለሓልፎ ክም ህለው ልትአመር። እበ እት ረአሶም ለጀረ ህጁም አስልሐት እት መዳየገት ነብሮ ለህለው ኤረትርይን ላጂን ስካን አላምዋጅ፣ ምነ መዐስከር በረ እግል ኢልፍገሮ እት ሐንቲ ትርድት መራቀበት አምን ነብሮ ክም ህለው ለዔማታት ሐብሮ። እላ ትትርኤ ለህሌት አቅቢት አምን፣ እግለ እብ ሕዳን ከደማት ልትጀረሶ ለህለው ላጂን ስድት መንበረት ካርየቶም ክም ህሌት፣ ለምን አዳሞም ለትትለአክ እቶም ሰላዲ እግል ለአስተልሞ፣ ወደላለ ሐዘው እግል ልዛበው ምን መዐስከር እግል ኢልፍገሮ ምንዓም ሰበት ህለው፣ እሊመ ዝያድ መሻክል ካልቅ እቶም ክም ህላ ተአመረ። ለላጅኢን ሐቆላት ዮም 2 አብሪል ለገብአ ህጁም መሰልሒን፣ ለምን ውቅልት መፎድየት ላጅኢን መነዘመት ምጅልስ ቅራን ወመክተብ ላጅኢን ወዓይዲን አቶብያ እግል ልርኮበን ለጠልበወን ደማነት ወአምን ሰበት ኢተትሐቀቀየ እሎም፣ ምነ መዐስከር ኢቲሪሞ ልትበህሎ ህለው። ለላጅኢን፣ ምን ውቅልት መፎድየት ላጅኢን መነዘመት ምጅልስ ቅራን ወመክተብ ላጅኢን ወዓይዲን አቶብያ ለተአተ እሎም ገለድ እት ፍዕል ልትረአ ክም ይህለ፣ ሐቆላት ዮም 2 አብሪል ለጀሬት ብቆት እብ ሙሰልሒን፣ እትሊ መዐስከር እግል ልንበሮ ክም ኢለሐዙ ሐቆለ ጠልበው፣ እብ አንፋር ሐረስ ናይለ መዐስከር ልጃዘው ክም ህለው እት ልሸራሕ ጻንሕ ቱ። እትሓድ አውሮፓ እብ ሰበብ ወራር ሩስያ እት ረአስ ዩክሬን ልትረአ ለሀላ ሕዳን እክል ወመሻክል መናበረት እግል ልዋጅህ፣ እብሊ መሻክል ተእሲር ጋብእ እተን ለህላያ ድወል አውለውየት እንዴ ረተበ፣ አብሳር ዲፕሎማስየት ረትብ ክም ሀላ ትሸርሐ። ሩስያ፣ እሊ እት ዐለም ልትረአ ለሀላ መሻክል ነብረ ወብትሮል፣ እብ ሰበብላ እት ዩክሬን ንፍዘተ ለህሌት ዐመልየት ዐስከርየት እንዴ ኢትገብእ፣ አሜሪከ ወእትሓድ አውሮፓ እት ረአስ ተስዲር ወመአሰሳት ማልየት ሩስያ ፋርዳቱ ለህላየ መኔዕ ሳድፍ ሀላ እንዴ ትቤ ተላ ሸክወተ ለትቀድም። ሱረት እኪት ወተእሲር እትሓድ አውሮፓ እት ብዞሕ ድወል ዐለም ለርኤ ክም ህላ ህዬ ልትሸራሕ። እትሓድ አውሮፓ እተ ዝያድ እብ መሻክል መናበረት ተእሲር ጋብእ እተን ለሀለ ድወል ሽማል አፍሪቅያ፣ አሸርቅ አልአውሳጥ ወአቅሊም በልቃን ካስረ ለሀለ ዲፕሎማስየት እግል ለሐስን፣ ሐዳስ ወእቃሰት ለትሸምል ዲፕሎማስየት ኸጥጥ ሀላ። ለበዝሐ ክፋል ጠለባት እክል ወመሻቀየ ሐርስ ምን ሩስያ ወዩክሬን ለአስተውርዶ ለዐለው ድወል፣ እትሊ ወቅት እሊ እብ ቀሎት በዳዬዕ ልትጀረሰ ክም ህለየ፣ ወለ ድወል ቀርብ እት ረአስ ሩስያ ለወደያሁ መኔዕ እቅትሳድ ለአትዐግበ ክም ህለየ ልትአመር። እብሊ አሳስ እትሓድ አውሮፓ፣ ምስል ለትፈናተየ መአሰሳት መነዘመት ምጅልስ ቅራን እንዴ ገብአ፣ እስክላ ዝያድ ተእሲር ጋብእ እተን ለህለ ድወል ካፍየት ነብረ ወሰላዲ እግል ለአወጅድ ከድም ሀላ። ለዲብ ሩስያ ለትፈረደ መኔዕ እተይ ሐርስ እንዴ ኢሸምል፣ ሕኩመት ሩስያ እብ ሰበብ መኔዕ ድወል ገርብ ቱ መንበረት እት ኩለ ዐለም ትሰደድ ለህሌት ለትብል። እምበል እሊመ፣ ምን ዩክሬን ነብረ እግል ኢትስደር፣ ሩስያ ሚናት ዩክሬን ዘብጥ ክም ህሌት ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።